ལ་དྭགས་སི་མི་མང་ལྷན་རྒྱས་ན་གཟིགས་མོ་པ་ལྷན་རྒྱས་ལ་ཏེ་ནེ་ཀོང་རེས་པར་ཊི་ཕྱོགས་ན་ཡང་ཐེངས་མ་གཅིག་ཇུ་ལེ། ཏེ་ནེ་གསན་མཁན་ལྷན་རྒྱས་ཉེ་ཞ་ཐུགས་རྒྱུས་ཨིན་ནོག། བུད་ཁན་ནི་བདུན་ཞག་གཅིག་གཉིས་ཤིག་གི་ནང་ང་ཏེ་ནེ་ལ་དྭགས་སི་ནང་ང་མ་དྲི་བ་ཆེན་མོ་ཞིག་ལངས་ཏེ་ཡོད། ཀ་དྲི་བ་བོ་ཏེ་ནེ་དེ་རིང་ང་ཏི་རང་སྐྱོང་རི་ལྗོངས་ལྷན་ཚོགས་སི་སྡེ་དཔོན་སྐུ་ཞབས་བཀྲ་ཤིས་རྒྱལ་མཚན་ནིས་ཨི་ཟུག་དྲི་བ་ཁོང་རི་ཨོ་ཕིས་ནང་དྲི་ཡ་མཛད། ཨེ་པེགས་བོ་ཌི་མི་ཊིང་ཞིག་ཅོ་ཡ་པིན་དེ་ནང་ངང་དྲི་ཡ་མཛད། དྲི་བ་ཅི་འདུག་ཞུ་བ་ན། ག་ཟུག་རྒྱ་གར་རི་དང་ནི་ཀ་བི་ཇེ་པི་སྟེ་མོལ་ལད་པིན་བུད་ཁན་ནི་ལོ་70འི་ནང་ང་རྒྱ་གར་རི་ན་ཅོ་ཅི་ཅོ་ཟེར་ཁན་ནི་བི་ཇེ་པི་གཞུང་སྲུལ་པའི་མ་ཧྲན་ཏེ་དྲི་བའི་འགྲུལ་ལད་པིན། ཏེ་ན་ཙོགས་ཙོགས་ཤིག་ཏེ་ནེ་རང་སྐྱོང་ཚོགས་པའི་སྡེ་དཔོན་ནིས་བསོད་བདེ་མེ་དི་སྤེ་ར་ཏེ་ཚོར་ར་རག་གི་ཁོང་ངི་ཟླ་གཅིག་གཉིས་གོང་ས་ལི་ནང་མ་བཞུགས་མ་ཐག་ག་ཏེ་ནེ་ཨི་ཀ་དེ་རིང་དྲི་བའི་དྲི་ཡ་མཛད། བུད་ཁན་ནི་ལོ་25འི་ནང་གོང་ས་ལ་ཡོངས་ཏེ་ཏེ་ན་ལ་དྭགས་ལ་ཅོ་ཅི་ཅོས་ཀྱག། ངའི་ཐུགས་བདེན་ས་མ་རག། ཁོང་ང་ཐུགས་རྒྱུས་མེད་པ་འགྲོ། ངའི་བརྩོན་འགྲུས་ཅོས་པིན་ཀི་ཏབ་རེ་ཐོབ་འདུག་ག་ཏེའང་ཐོབ་ཐུབ་བ་མི་ནུག། གུ་གལ་ཅོ་ན་གུ་གལ་ལི་ཀའང་ཐོབ་ཐུབ་བ་མི་ནུག། ཡང་ལོ་25ཨ་ཨི་ཏུ་ཅོ་ན་ཉུང་ངུན་ཅང་ཨིན་ནོག། མར་ཡང་ཕྱོགས་ཤིག་ན་གཟིགས་ན་མ་རིང་མོའང་ཨིན་ནོག། ཅི་ཡ་ཟེར་ན་དེ་རིང་ལོ་25འི་སྔན་ན་སྐྱེ་ཁན་ནི་ཕྲུ་གུ་ངུ་ལ་ད་ནི་དེ་རིང་ལ་དྭགས་སྲུལ་ཁན་ལ་ད་ནི་ཡོད་ཀྱག། སོང་པ་དེ་རིང་ངི་ཞག་ག་ལོ་30ཆ་ཁན་ནི་ཁྱོག་ཐོང་ན་ཆུང་མ་མང་པོ་ཡོད་ཀྱག། 30སོང་བ་ཆ་ཁན་ཡོད་ཀྱག། 20ཆ་ཁན་ཡོད་ཀྱག། ཧ་ལམ་15 16ཆ་ཁན་ཚུགས་པའང་ཨི་གོང་ས་ལི་རང་སྐྱོང་ཚོགས་པ་ཐོབ་སེ་སྟིང་ན་ཅི་ཅི་ལས་ཅིག་གྲུབ་ཟེར་ན་དྲང་པོ་མ་ཟེར་པའི་ཞིབ་གསལ་རྒྱུས་མེད་འགྲོ། ཨི་སྐབས་ལ་ཏེ་ནེ་ངས་ཏེའོ་ཁག་ཅན་ཚོར་ར་རག། ལོ་25འི་གང་མ་ཅི་གྲུབ་སོ་དེ་རིང་ཤོད་ཟེར་ན་ད་ཨི་ཟུག་དུས་ཚོད་ཉུང་ངུན་ན་ཤད་ཐུབ་ཅེས་མ་ནོག་པ། ཨིན་ནའང་ཅི་ཅི་སྤེ་ར་ཁག་ཅན་འགྲིག་སོང་ངས་གྲོས་བསྡུར་ཅོས་ཏེ་གསན་མཁན་ལྷན་རྒྱས་ལ་ངས་ཅང་ཨི་ཏུ་སྐུལ་ལན་ཚང་མ་རག། ཡང་ང་རེ་བ་དྲག་ཅི་ཡ་ཟེར་ན་ལ་དྭགས་པ་མ་ནེ་མི་ཚང་མ་ཅི་ཅ་ལག་ཅིག་ཆ་ན་ཐུགས་ཡིད་ལ་བོར་ཁན་ཨིན་ནོག། ཏེ་ནེ་དེ་རིང་ངས་ནོར་ཏེ་ཞུ་བ་ན་ཏེ་ནེ་ངས་ཅི་མོལ་ན་འགྲིག། ངས་ཏན་ཏན་ཨིན་ཅོས་ཏེ་དྲང་པོ་ཞུ་བ་ན་ཏེ་ནེ་ཏེའོ་ལ་ངས་ཅང་དགའ་བ་ས་ལ་མཛད་དཔང་པོ་གྱུར་ར་མཛད། གསན་མཁན་ལྷན་རྒྱས་ཐུགས་རྒྱུས་ཨིན་ནོག། 1995འི་ནང་ང་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེནཊ་ཀོན་སིལ་བོ་ཐོབ་སྟེ་ཨིན་པིན། ད་ཏེ་ཐོབ་ཅེས་པོ་ཅི་ཨིན་པིན་ཟེར་ན་ཁྱོན་དོན་དག་མེད་ལ་ཐོབ་ཤ་ཁན་ཅིག་མན་པིན། ཨི་ཐོབ་ཅེས་སི་ནང་ང་ལ་དྭགས་སི་ནང་ཡོད་ཁན་ཤམ་སྟོད་བར་གསུམ་མི་མི་རེ་རེ་ན་རེ་རེ་ལག་པ་དམར་པོ་བ་དེ་ཁྲག་རྣག་བ་དེ་ཅི་ཟེར་ཤོག་ལེ། ཇུ་ལུས་ཇལ་ས་མ་མང་པོ་ཅོས་སེ་ཐོབ་ཁན་ཨིན་ལེ། སྤེ་ཅོ་ན་1989འི་ནང་ལེ་ཅ་ལོ་ཨན་དོ་ལན་ཟེར་ཏེ་ཏེ་ནེ་བྱང་ཐང་ནུབ་ར་ཤམ་ཀ་རུང་ས་ན་ཞབས་དྲུང་ལ་སྐྱོད་དེ་ལེ་ནང་མ་ཇལ་ས་ཆེན་མོ་སོང་པིན། མི་མང་པོ་ཞིག་གི་སྲོག་ནང་བྲལ་པིན། ཏེ་འབྲུག་སྒྲ་སི་ཚུལ་ལ་ཏེ་ནེ་ཨི་རང་སྐྱོང་ཚོགས་པ་ཐོབ་སྟེ་ཨིན་པིན། ཀ་བོ་དེ་རིང་ཡུ་ཊི་པི་ཡ་ཐེམས་ཀ་དང་པོ་ཨིན་པིན། ཨའོ་ཏེ་ཚུལ་ལ་མ་བསོད་བདེ་ཅན་ཏེའོ་སོང་། དེ་རིང་ཀ་བོ་ཨེ་པེགས་བོ་ཌི་ནང་ང་ཏང་མི་ང་ཏི་དབུ་སྐྱོང་རྒན་པ་འུན་བཞུགས་ཏེ་ཡོད། ཏེ་འུན་ཏེའོ་ཙ་ན་འཐུས་མི་མཛད་ཁན་ནི་ཁྲོད་ན་ཨིན་པིན། གོ་མེ་ཀོན་སིལ་1995འི་ནང་ང་ཚུགས་ས་མཛད་ཙ་ན་ཡབ་ཐུགས་བསྟན་ཚེ་དབང་ཏེའོ་ཡང་གཞུང་སྲུལ་ཡང་སྲུལ་ལ་མཛད་ད་པིན་སི་སི་ཚུལ་ལ། སྐུ་གཤེགས་བསོད་ནམས་ཟླ་བ་ག་བོ་ང་ཏང་ཟླ་བ་ས་ཡ་བི་མི་ཀ་ཤེས་ས་ལ་དྭགས་པ་ཁོང་བཞུགས་ཏེ་ཡོད་པིན། སྐུ་གཤེགས་ཨག་བར་ལ་དྭགས་ཀྱི་བཞུགས་ཏེ་ཡོད་པིན། ཡང་དག་ས་ང་ཞེ་སྐུ་ཞབས་ངག་དབང་རིག་འཛིན་ཇོ་ར་རིག་འཛིན་དཔལ་འབར་ཟེར་ར་ཙོགས་ལ་མ་ནེ་མི་ལ་དྭགས་སི་ཕུད་པོ་གང་མ་ཨི་ཀོན་སིལ་བི་ཡང་བཞུགས་ཏེ་སྲུལ་ལ་མཛད་དེ་པིན། ཡང་ཏེ་དུས་ལ་ཁོང་ང་ཏན་ཁ་མེད་པིན། ཡོད་ན་ང་ཙམ་ཞིག་གི་དུས་1800ཙོགས་ཤིག་སི་སི་ལ་ཏན་ཁ་ཡོད་པིན། ཡང་ཀིར་མོ་800ཙོགས་ཤིག་ལ་ཟེ་ཕོགས་ཨི་སི་ཚང་ཁོ་ཡོད་པིན། ཏེའོ་ང་ཏན་ཏན་ཨི་དུས་ཡོད་དེ་ཨིན་ན། ཨིན་ནའང་བསོད་བདེ་ཅན་ནི་སྤེ་ར་ཏེའོ་སོང་། ལ་དྭགས་སི་ཕུད་པོ་ལ་གོ་མེ་ཀོན་སིལ་བོ་སྲུལ་ཆས་ཐོབ་པ་ཅིག། ལ་དྭགས་པོ་གྱེན་ན་བཞེངས་ཅེས་སི་ཕིའ་ཅི་ཚིར་ཀ་རེ་ཡོང་དགོས་ཟེར་ན་མ་བསོད་བདེ་ཅན་ནི་སྤེ་ར་ནོག། ཏེའོ་ཙ་ན་ཡོན་ཏན་པོ་ཨང་དང་པོ་ནེ་ན་ཙ་ཚུ། ཡོན་ཏན་པོ་ཀོན་སིལ་གྲུབ་པ་ན་ཕར་ལ་ཉེ་ཐུབ་ཅིག་ཚུགས་པ་ཕརསྟ་པ་ར་ཡོ་རི་ཊི་ཅོས་ཏེ་ཡོད་པིན། དེ་རིང་ང་ཁྲེལ་བ་ཚོར་ར་མི་རག། ངའི་ཁྲོད་པ་ང་ན་འདྲ་འདྲ་གོ་མེན་སྐུལ་ལ་སློབ་སྦྱོང་ཅོ་ཁན་ངུན་ནི་དཔང་པོ་ས་ལ་མཛད། ཏེ་དུས་སི་ཡོན་ཏན་ནི་ཚིར་ཀའོ་དག་ས་ཙོགས་མེད་པིན། ཏེ་དུས་སི་ཡོན་ཏན་ནི་ཚིར་ཀའོ་ལྟད་པིན། 10པའི་རྒྱུགས་ན་12པའི་རྒྱུགས་སི་འབྲུག་སྒྲ་ལ་ལྟད་པིན། ཨ་ཏེ་འབྲུག་སྒྲ་པོ་ག་ཟུག་ཤིག་ཡོད་ཟེར་ན་དང་དེ་རིང་ཁྱོག་ཐོང་ན་ཆུང་གཞོན་ནུ་ངུན་ཧ་ལས་ཨིན། ཏེའོ་ཙ་ན་འཛིན་གྲྭ་10པའི་རྒྱུགས་སི་ནང་ང་བརྒྱད་བརྒྱབ་ན་95ན་98ཚག་པ་ཐར་ཀེ་ལུས་ས་མེད་པིན། བརྒྱད་བརྒྱབ་ན་ལྔ་ན་ཡ་གསུམ་ཚག་པ་ཐར་ཀེ་ལུས་ས་པིན། ཞུ་ཅེས་པོ་ཏེའོ་ཨིན། 95% ན་98% ཚུགས་པ་ཕེལ་ཆ་པིན། དེ་རིང་ངི་ཞག་ག་གཞུང་ངི་སློབ་གྲྭ་ངུན་ནི་ན་བརྒྱ་ཐོག་ན་70འ་སང་མང་ང་ཐར་ཀེ་ལུས་ས་ཏེའོ་ལོ་25འི་འབྲུག་སྒྲ་པོ་ཨིན། ཏེའོ་ལོ་25འི་ཨི་ཧྲ་གར་བིང་བིང་ཨི་དབུ་སྐྱོང་ཚང་མ་བད་ཁན་ནི་འབྲས་བུ་ཨིན། ཉེ་ཞ་ས་ན་ཙ། ཏེ་བོ་ཙ་ན་ཧའི་སྐུལ་ཉིས་ཧའི་ཡར་སེ་ཀེན་ཌ་རི་སྐུལ་ཉིས་མེན་མེད་པིན། དེ་རིང་ཧའི་ཡར་སེ་ཀེན་ཌ་རི་སྐུལ་17སླེབས་ཏེ་ལ་དྭགས་སི་ནང་ལེ་ནང་ཏེ་བོ་ལོ་25འབྲུག་སྒྲ་སེ། ཧའི་སྐུལ་ཧ་ལམ་15ཞིག་མེན་མེད་པིན། དེ་རིང་ངི་ཞག་ཧའི་སྐུལ་ལ་དྭགས་སི་ནང་33ཡོད། ཏེ་བོ་ལོ་25འབྲུག་སྒྲ་ཟིན། མི་ཌལ་སྐུལ་60ཞིག་མེན་མེད་པིན་ཧ་ལམ་ཏེ་བོ་ཙ་ན། 1990གོང་ངི་ནང་དེ་རིང་121ག་སླེབས་ཏེ། ཏེ་བོ་ལོ་25འབྲས་བུ་ཨིན། ཏེ་ན་ཙོགས་ལ་ཡོན་ཏན་ནི་ཀ་ཏེ་བོའང་བརྗེད་དགོས་ཤེས་མེད། ཡོན་ཏན་པོ་ཁག་ཅན་ཨིན་ནོག་ཟེར་ཟུར་རི་ཚོགས་པ་མང་པོའི་ལས་ཅོ་ཡོད་པིན། ཏེ་ནང་ན་LNPའི་ལས་ཅོ་ཡོད་པིན། ཨོར་དམིགས་བསལ་ལི་སེག་མོལ་ལི་མ་རྒྱལ་ལ་ལས་ཅོ་ཡོད་པིན། ཨོ་པ་རེ་ཤན་ནིའུ་ཧོབ་ཟེར་ཏེ། སྒམ་ཡུལ་ལི་ཡོན་ཏན་ཚོགས་པ་ཟེར་རེ་སློབ་གྲྭ་རེ་རེ་ཡུལ་རེ་རེ་ཡོན་ཏན་ཚོགས་པ་བཙུགས་སོད། ཨའོ་དེ་རིང་ཡང་འགྲུལ་ལ། གའོ་རྒྱ་གར་རི་སྟིང་ན་སར་བ་ཤིག་ཤ་ཨ་བྷི་ཡན་ནི་སི་ཀིམ་བོ་ཧྲུལ་ཙ་ན་ལ་དྭགས་སྤེ་ཡ་ནན་སྤིན། ལ་དྭགས་སྐུ་རི་ཀ་དེབ་སོ་སོ་ཅོས་ཏེ་ཡོད་པིན། ཏེ་བོ་ཙ་ན་སི་ཀོན་ས་ལྷང་སྤ་མེད་པིན། ཇམ་མུ་ཀ་ཤུ་ལི་ཡོ་ག་ཡོད་དེ་སྣང་བ་མི་བཏང་ཨིན་སང་ལ་དྭགས་སྐུ་རི་སྤེ་ཆ་སོ་མ་ཅོས་ཏེ་ཡོད། ར་ཟི་ཨིན་ཨང་མོ་ཟེར་ཁན། ཉེ་ཞག་སན་ཏེ་ཡོད། མ་ཚད་པའི་ཏེ་ཙ་ན་སྐལ་ལ་ཅིག་ཅིག་ཏེ་ཡོད་པིན། དགེ་རྒན་གུན་ཡུལ་བོ་མ་རྒྱ་ཅན་སོང་། ཇིབ་ལམ་མ་སླེབས། ཐེ་མེད་ཆ་ཅིག་དགེ་རྒན་གུན་སླེབས་པ་མི་རུག་ཟེར་ར་ཅིག་སྐུལ་ཚང་མ་ཟུམ་ཆ་སི་འཆར་གཞི་ཡོད་པིན། གོ་མ་རང་ལ་ལོག་གི་ནང་ང་ཁྲ་རུ་གི་ཀ་རེ་སི་ཌེན་སེན་ཊྲ་ལའིཛ་རེ་སི་ཌེན་ཤལ་སྐུལ་ཟེར་ཏེ་ལ་ལོག་པ་གྲོང་རེ་མི་རེ་དགོན་པ་བཞེངས་ཙོགས་ལ་ཧ་ལ་ཡོངས་སེ་སློབ་གྲྭ་བཞེངས་པིན། ཡང་ཏེ་བོ་ཁྲངས་པོ་གྱུར་རེ་སྟིང་ན་དེ་རིང་ཉུ་མ་སྤུ་ག་ནུབ་ར་ཁལ་ཚེ་སག་ཏི་ཝན་ལ་ཟེར་ར་ཙོགས་ལ་དྭགས་སི་ནང་མ་མང་པོའི་ནང་སེན་ཊྲ་ལའིཛ་སྐུལ་འགྲུལ་ལེན་ཡོད་ན་དེ་རིང་ཏེ་བོ་ལོ་25འབྲུག་སྒྲ་ཟིན། ཏེ་བོ་སྐྱོད་ཡོན་ཏན་ནི་ཐོག་པོ། སྨན་དཔྱད་ཁམས་བདེ་ཐོག་པོ་ཞུ་བ་ན། ཁམས་བདེ་ཐོག་པོའང་ཏེ་བོ་ཙ་ན་གོ་མ་ང་ཏང་ཕྲུ་གུ་ཙ་ན་ཨི་ཏུ་བར་ན་ཀ་ཨ་མ་ཞིག་ག་ཕྲུ་གུ་དྲུག་བདུན་འབྱོར་ར་ན་ཏེ་ཡང་ན་མ་མང་པོ་ཕྲུ་གུ་ཞིག་གྲོངས་སད་པིན། ཅི་ཟེར་ན་ཁམས་བདེ་གྲ་སྒྲིག་རྒྱལ་ལ་མེད་པིན། གཞན་ང་ཏི་ལ་དྭགས་སི་ནང་སོ་ཏེ་ཅན་ནི་སྤེ་ར་ཏེ་ཡོད་པིན། ཏེ་བོ་ཙ་ན་སྨན་པ་ཌོག་ཊར་མ་མཁས་པ་བཞུགས་སད་པིན། སར་ཇན་མཁས་པ་ཨི་ཟུག་རེ་ཡོད་པིན། ཀ་བོའི་འབྲུག་སྒྲ་པོ་ཏེ་བོ་ཟེར་པིན། ང་ཏང་སན་ཅེས་ལ་ཚོར་ཅེས་ལ་ཐོབ་པིན་གྱི་ཊོར་ཆ་ཁུར་ཏེ་ཨོ་པ་རེ་ཤན་ཅོ་ཁན་ཡོད་པིན། ཕི་ཟི་ཤན་མཁས་པ་ཨི་ཟུག་ཡོད་པིན་གྱི་དམིགས་བསལ་ལ་དྭགས་སི་ནང་ཅི་ཟུར་མོ་ཡོང་བོ་རྒྱ་གར་ལྗོངས་སི་ནང་ལ་དྭགས་སི་ཨི་ཙོགས་ཟུར་མོ་སོ་སོ་ཡོང་འདུག་ཟེར་ངོ་རྟགས་ཅོ་ཁན་ཡོད་པིན། དེ་རིང་མོར་ཊ་ལི་ཊི་རེཊ་ཟེར་ན་ཡ་ཤི་ཆད་ཆད་གྲོངས་ཤེས་སི་རེཊ་པོ་མ་ཉུང་ངུན་སོང་སྟེ། ཅི་ཟེར་ན་དེ་རིང་ཡུལ་ཡུལ་ལ་མེ་ཌི་ཀལ་སབ་སེན་ཊར། པ་རའི་མ་རི་ཧེལ་སེན་ཊར། མེ་ཌི་ཀལ་སེན་ཊར། ཨེ་ལོ་པེ་ཐིག་ཌིས་པེན་སི་རི་ཏེ་ཙོགས་མ་མང་པོ་ཕེས་ཏེ། མ་ཚད་པའི་ཏེ་བོ་ཙ་ན་SNM ཧོས་པི་ཊལ་ག་ང་ཏི་ལ་དྭགས་སི་མ་ཧོས་པི་ཊལ་དེ་རིང་ཚག་པ་ཨེ་ཝར་ཌ་ནེ་ནེན་ཆ་ཁན་ནི་ཧོས་པི་ཊལ་བོ་རྒྱ་གར་ཡང་ན་དྲག་ཤོས་ཨིན་མེད། ཏེ་ནའང་ནད་པ་100འདུག་ཅེས་སི་མ་ནེ་གྲ་སྒྲིག་མེད། དེ་རིང་ནད་པ་300འདུག་ཅེས་སི་གྲ་སྒྲིག་གྲུབ་སྟེ་ན་ལོ་5 ན་ལོ་2 སེང་གྲུབ་ཁན་མེན། ཏེ་བོ་ལོ་25འབྲུག་སྒྲ་ཟིན། ད་ཏེ་ལོ་25འང་ཟེར་ཨིན་ཁྱེད་ན་མི་འདྲ་འདུག་ཉེ་ར་ལེ། ལོ་25འང་ཧྲུལ་བ་སུ་ཧྲུལ་ཏོ། དེ་རིང་ང་ཀོང་རེ་སི་ས་ཕའི་བཏང་སྟེ་མེན། དེ་རིང་ཀོན་སལ་བོ་BJP ཧྲུལ་ལེ་ཡོད་འགྲོ། LUTAB ཧྲུལ་ལེ་ཡོད་འགྲོ། ཉེ་ཐུབ་BJP ཧྲུལ་ཏེ་འགྲོ། ཀོང་རེ་སི་ཧྲུལ་ཏེ་ཡོད་འགྲོ། ངེ་ལ་དྭགས་སི་ཆེ་བ་ཨིན་ཀོན་སལ། ཏེ་ཀོན་སལ་པར་ཊི་སུ་ཧྲུལ་ནང་ལ་དྭགས་པ་ཧྲུལ་ཏེ་མེན་དེ་རིང་ཚག་པ། ཏེ་ཀོན་སལ་ལི་ལོ་25ཉེ་རང་ང་ཉེ་ཞང་ང་ཐོ་ཕུལ་ཏེ། ཡ་ཏེ་ན་ཙོགས་ལ་རྒྱ་ལམ་མི་ཐོག་ན་ཞུ་ན་ལེ། ང་རང་ཨི་ཏུ་རག་ང་ཞ་ཁལ་ཙེ་ན་སྔ་ཏོག་ག་རི་8་9འི་ཀ་བཱས་ཡང་ཞོན་ན་ག་རི་ནང་ཞོན་ན་བྲག་ཡང་ཞོན་ན་སྤི་ཏུག་མར་ཀ་ལ་ག་ལེབ་ཨིན་མུན་ཆུ་རུབ་ཅན་ཕི་ཏོག་ཆ་ཅན། ཅི་ཡ་ཆ་ཅན་ཟེར་ན་རེས་ག་རི་སི་པེ་ཀན་ཝ་ཡིན་ན་ཐུག་ཅན། ཝན་ཝེ་མེན་ཡོང་ཅེས་མེན་རོཌ་པོ། དེ་རིང་ཨིན་ན་ཁལ་ཙེ་ཨ་གན་ཊ་1ན་ཕེད་གཉིས་ཡང་ལེབ་ཨིན་ན་ཏེ་བོ་ལོ་25འབྲུག་སྒྲ་ཟིན། དེ་རིང་ལ་དྭགས་སི་ནང་ང་ཡུལ་གཅིག་གཅིག་ཡང་ལུས་སེ་མེད་ཟེར་ན་རྫུན་ཆ་ཆ་ནོག། ཌིབ་ལིན་ལུས་ཏེ་ཡོད། ཏེ་ནེ་ནུབ་ར་ར་ཀུ་རུ་ཟེར་ཁན་ཅིག་ན་ངའི་བསམ་པའི་ན་ཕ་སྟ་ཝ་རིས་ཕ་སྟན་ཚར་ལ་ཡུལ་ཅིག་ལུས་སེ་ཡོད་འགྲོ། ཡུལ་གསུམ་མེ་ནེ་ལ་དྭགས་སི་ནང་ན་ཇིབ་ལམ་མེད་ཚེ་ཡུལ་གཅིག་གཅིག་མེད་དོ། ལོ་25ང་ཏི་འབྲུག་སྒྲ་ཟིན། ཡ་ཏེ་ན་ཙོགས་ལ་ཏེ་བོ་ཙ་ན་ཨིན་ཌི་ཡན་ཨེར་ལའིན་ཟེར་ཁན་ནི་ཇ་ཤིག་ཡོང་ཅིག་ཉེ་རང་ལེ། ཏེ་ཨིན་ཌི་ཡན་ཨེར་ལའིན་ཇ་པོ་ལ་ཨོ་ཀེ་ཊི་ཀེཊ་ཟེར་ཁན་ཅིག་ཟེར་ཀོན་ཕོམ་ཊི་ཀེཊ་ཟེར་ཐོབ་བ་མི་རུག་པིན་ཨོ་ཀེ་ཟེར་ཁན་ཅིག། ཞི་ལི་ལི་ཞི་ལི་ཨེར་པོར་ལ་ཆ་ནོག། རྒྱ་ཡང་ན་50འདྲེན་ན་ནོག་50ཇོ་ལ་ཁུ་རེ་ཡང་ལོག་སེ་བ་ནོག། ཏེ་ཙོགས་ཚིར་ཀ་ཡོད་དེན་ཅིག་སང་དེ་རིང་ལ་དྭགས་སི་ནང་ང་ཀམ་སེ་ཀམ་ང་ཏང་ཇཱས་ཨེ་ཇེན་སི་ལྔ་ཙོགས་ཤིག་འགྲུལ་འདུག་ཉེ་རང་ལེ། ཨེར་ཨིན་ཌི་ཡ། ཇེཊ་ཨེར་ཝེ། སྤའིས་ཇེཊ་ཏེ་བོ་ཟེར་ར་ཙོགས་ལ་ལྔ་ཞིག་འགྲུལ་འདུག་ལེ། ཏེ་འགྲུལ་ལ་ན་དེ་རིང་མི་གྲངས་ཨི་ཙམ་ཞིག་རྒྱ་གར་ན་འགྲུལ་ཆ་ཞིག་ཆ་ན་ལོ་25འི་ནང་བད་ཁན་ནི་འབྲས་བུ་དེ་རིང་ཐོབ་སྟེ་ལེ། ཏེ་ན་ཙོགས་ལ་ང་ཏང་ཊེ་ལི་ཐིན་སྐེ་ལི་ང་ཏང་ཨི་ཏུ་ཛད་ད་ན་ལེ། ཨི་ལེ་ནང་ང་ལེན་ལའིན་ཅིག་ཡོད་དེ་ནོག་ཊེ་ལི་ཕོན། ངའི་བསམ་པའི་ན་ཁལ་ཙེ་ཡ་ཅང་ཡོད་པིན་ང་ཙམ་ཞིག་ཡིད་དུ་རག། ཏེའོ་མེ་ནེ་ང་ཏང་ལེན་ལའིན་ཅིག་མེ་ནེ་མ་མེད་ཀྱག་ལེ། དེ་རིང་ལེན་ལའིན་བང་ཨི་ཟུག་རྒྱས་པ་སོང་སྟེ་ཨོབ་ཊི་ཀལ་ཕའི་བར་OFC གྱུར་རེ་ཆུ་ཚོགས་ལ་ཨིན་ཊར་ནེཊ་ 4G འགྲུལ་ལ་ནོག་ལེ། དེ་རིང་ཡུལ་ཡུལ་ལ་མོ་བཱའིལ་ཊ་ཝར་སླེབས་ཏེ་ཡོད་ཀྱག་ལེ། དེ་རིང་མོ་བཱའིལ་ཊ་ཝར་མོ་བཱའིལ་ཁོ་རང་བཏང་ཁན་ང་རང་ཀམ་པ་ནི་བཞི་ལྔ་སླེབས་ཏེ་ཡོད་ཀྱག་ལེ། ཏེའོ་ལོ་ 20 ཙམ་ཡིན་ན་ང་ཏང་ཅི་ཆ་ཁན་ནི་འབྲུག་སྒྲ་པོ་ནོག་ལེ། དེ་རིང་ང་ཏང་ DDK ནོག་ལེ། དེ་རིང་ཉེ་ཞ་ཚང་མ་ཨི་ཀ་གཟིགས་ཐུབ་པ་ནོག། ང་ཞ་ཨི་ཀ་ཅི་ཤད་ད་ན་ཉེ་ཞ་ཚུགས་པ་སླེབས་ཐུབ་པ་ན་དེ་རིང་དུར་དར་ཤན་སླེབས་གྱུར་རེ་ནོག་ལེ། ཏེའོ་ལོ་ 20 ཙམ་ཡིན་ན་ང་ཏང་འབྲུག་སྒྲ་སེ་ནོག་ལེ། དེ་ན་ཙོགས་ལ་རྒྱུ་ནོར་དཔལ་འབྱོར་ཐོག་ལ་ལྟ་ན་སྔ་ན་ང་ཏང་ཇམ་མུ་ཀ་ཤི་མིར་བེང་ཟེར་ཁན་ཅིག་ན་ State Bank of India ཟེར་ཁན་ཅིག་མེ་ནེ་ཡོང་ཅེས་མེད་ལེ། དེ་རིང་བེང་སྣ་དགུ་ཙོགས་ཤིག་ཧ་ལམ་སླེབས་ཏེ་འདུག་ལེ། HDFC, Axis Bank ཡ་དེ་ན་ཙོགས་ལ་ཉེ་རང་ ICICI Bank ཟེར་ཙོགས་མ་མང་པོ་འདུག། ཏེའོ་རྟགས་ཟིན་ནོག་ལེ། མི་མང་ལ་རྒྱུ་ནོར་དཔལ་འབྱོར་རྒྱལ་ལ་ཆ་ཁན་ནི་རྟགས་ཟིན་ནོག། ཏེའོ་སླེབས་ཏེ་ཡོད་ན་དེ་རིང་ལོ་ 20 ཙམ་ཡིན་ན་ང་བད་ཁན་ནི་འབྲས་བུ་དེ་རིང་ང་ཏང་སྨིན་ནེ་ནོག་ལེ། དེ་ན་ཙོགས་ལ་ཊུ་རི་ཛམ་མི་ཐོག་ན་ལེ་སྐོར་ཡང་སི་ཐོག་ན། 1990 གང་ང་ཏང་ཐོལ་ལྟ་ན་ལེ། ལོའི་ནང་ 30000, 35000 རེ་ཧ་ལ་ན་ 40000 རེ་ཡོང་ཁན་མེ་ནེ་སྤེ་ར་མི་རུག་ལེ། བུད་ཁན་ནི་ལོ་ངོ་ནི་ནང་ང་ལག་གསུམ་མང་ཐལ་ཁན་ནི་ང་ཏང་ཊུ་རིསྚ་ཡོང་སྟོག་ལེ། ཏེ་ཊུ་རིསྚ་པོ་ཅི་ཡ་ཡོང་སྐྱག་ག་ཟུག་ག་ཡོང་སྐྱག་ཆོན་ན་མ་ཡོང་སྐྱག་ལེ། ཏེ་ཊུ་རིསྚ་པོ་ཡོང་ཅེས་སི་ཕི་ཡ་ཨི་ལ་དྭགས་པོ་ཨི་ཟུག་ཞིག་ཡོད་དེ་ཟེར་རེ་ཀ་རུང་ས་ལ་དྭགས་པོ་ངོན་ཅེས་ཡོད། ང་ཞེ་ལ་ཀལ་ཅར་རྒྱལ་ལ་ཡོད། ང་ཞེ་ལ་རིག་གཞུང་ཡོད། ང་ཞེ་ལ་གཏེར་ཡོད། ཏེ་ཚང་མ་གཟིགས་རྒྱུ་ཡོད་ཟེར་རེ་ཀ་རུང་ས་ཁྱབ་བསྒྲགས་སོང་སྐྱག་ལེ། སྐུ་ཞབས་ངག་དབང་རིག་འཛིན་ཇོ་ར་སྐུ་མདུན་རྒྱལ་ཁག་གི་ནང་ཏེ་ཙ་ན་སྐོར་ཡང་སི་མི་ནིས་ཊར་བཞུགས་ས་ན་བློན་པོ་བཞུགས་ས་ན་ལ་དྭགས་པ་ཚང་མའི་ཕི་ཡ་ཉི་མ་ཤར་ཡིན་མེད་ལེ། ཏེ་ཙ་ན་འཇིག་རྟེན་ནི་ལྡ་ནི་ཀ་རྒྱ་གར་རི་ལྡ་ནི་ཀ་མ་མང་པོ་སྐབས་སི་ཀ་ལ་དྭགས་པོ་སྐྱ་ལ་སྟན་ཉན་ཅེས་སི་སྐབས་ཐོབ་ལེ། དེ་རིང་ལ་དྭགས་ལ་ཁ་ནེ་ཊེ་ཝེལ་ཨེ་ཇེན་ཚང་མ་རྒྱུས་ཡོད། ཁོང་ངི་ང་ཏང་ཞུ་མི་རུ་བ་ལེ་ཁོང་ Tour and Travel Fair ཟེར་འདུག་པ་ལེ། ཨེག་ཛི་བི་ཤན་ཊའིཔ་བཏང་ཀྱག་ལེ། སྔན་ན་གཅིག་གཅིག་གཉིས་ཆ་ཀྱག་ལེ། ཏེ་སྟིང་ན་ 30, 40 ལ་དྭགས་སི་ཊེ་ཝེལ་ཨེ་ཇེན་གུན་ཕི་ལོག་ག་ཆ་ཅེས་སི་སྐབས་ཐོབ། རྒྱ་གར་རི་མུམ་བའི་ཟེར་ར་ཙོགས་ཏེ་རྒྱ་གར་ཨེམ་དཱ་བཱད་གུན་ན་ཆ་ཅེས་སི་སྐབས་ཐོབ་པ་ཅིག། ཏེ་ནེ་རྒྱ་གར་ལ་ལ་དྭགས་པོ་ངོ་ན་ཅིག། ཏེ་ནེ་མ་ནེ་གཅིག་ག་ 10, 10 ག་ 100, 100, 1000 གི་ཚུལ་ལ་ལག་ 30 ཐལ་ལེ་དེ་རིང་ཚུགས་པ་སླེབས་ཏེ་ནོག་ལེ། མ་ཚད་པི་ཏེ་ནེ་ཨི་ཊུ་རི་ཛམ་མི་ནང་ང་རྒྱུད་དེ་ཏེ་ནེ་ང་ཏང་ཨི་ཀ་ཕུཌ་ཀྲཱཕ་ཨིན་སི་ཊི་ཊུཊ་ཟེར་ཕེས་ཏེ་ཡོད་ཀྱག་ལེ། སྲིད་པའི་འཁོར་ལོ་ཟེར་ཅོ་ཡོད་ཀྱག། སོ་དེ་མེད་ཏེ་སོང་དེ་རུང་ཕེ་ཏེ་ར་ལ་ཕངས་ཏེ་འདུག་ལེ། ཏེ་ཡོ་ཚང་མ་ལོ་ 20 ཙམ་ངི་འབྲུག་སྒྲ་ཟེར་ལེ། ཡ་ཏེ་ན་ཙོགས་ལ་ད་དང་ང་ཏང་ཟེར་འདུག་པ་ལེ། ས་ཀྱད་མེད་ཁན་ན་ས་ཀྱད་དང་ཅི་ཅོ་ཙང་སྤེ་ར་མ་མང་པོ་ཆ་རུག་ལེ། དེ་རིང་ཞུ་ན་ལོ་ 20 ཙམ་ངི་ནང་ཧ་ལམ་ང་རྫུན་ཆེན་གསུམ་བཞི་ཞིག་ཀ་ལོ་ནི་སྔན་ན་འདུག། ཏེ་མ་ནེ་ཀ་ལོ་ནི་ཡུ་ང་ཏང་ཤམ་སྟོད་བར་གསུམ་ན་ཡོངས་ཏེ་ལེ་ཡ་ས་ཀྱད་ནེ་ཁང་པ་རྩིགས་སེ་བཞུགས་ས་མཛད་ཁན་ཀར་ཀ་རུ་བཞུགས་སེ་ཏེ་ན་ཀ་ལོ་ནི་ཁོ་རང་པོ་ 25, 30 འདུག་ལེ། ངེ་ལ་ག་ཐོ་ཡོད། 31 འདུག་ལེ། མེད་ན་སྔན་ན་སྐམ་པ་རི་ཡ་ཁག་ཅིག་པོ་ཚོ་ཅིག། དག་ས་ང་ཏང་བདེ་སྐྱིད་ཚལ་ཟེར་ན་ཡ་ཧ་ཟིང་ཀ་ལོ་ནི་ཟེར་ན་ཏེ་བོ་ནོག་ལེ། ཡ་ཏེ་ན་ཚོ་སྐལ་བཟང་ལེ་ཡ་ཙོབ་ཅིག་མེ་ནེ་ཡོང་མི་རུག་ལེ། དེ་རིང་ཞུ་ན་ངེ་ལ་ག་ཐོ་ཡོད་ལེ། ཀ་ལོ་ནི་ 31 འདུག་ལེ། དེ་རིང་ངེ་ཁྱོག་ཐོང་ན་ཆུང་ངུན་ན་ཏེ་བོ་ཞུ་བ་ཕུལ་ལེན། ཉེ་ཞང་ངི་སྒམ་པོ་ཕེ་ཡ་མཛད་དེ་རང་རང་ངི་ས་ཀྱད་དི་ཤུ་གུ་གཟིགས་ས་མཛད། ཉེ་རང་ཀ་ཁང་པའི་ནང་བཞུགས་ཏེ་ཡོད། ཀ་ས་ཀྱད་པོ་ཉེ་རི་ཨ་བ་ལེ་ཟུམ་མ་མཛད་དེ་ཡོད། ཏེ་ཨེ་ལོཊ་མེན་པོ་ནམ་སོང་ཏོག་སུས་ཅོས་ཏོག། ཨིན་ན་ལོ་ 20 ཙམ་ངི་ནང་ང་ཀ་ལོ་ནི་ 31 ཚུགས་སེ་འདུག་ཨེ་ལེ། ངེ་ཉེ་ཞང་ང་ཊའིམ་མང་པོ་ཆ་ཆ་རག་གལ་ཏེ་ངེ་ཚིག་ཚིག་ལ་ཞུ་ན་ཏེ་ཕི་ཡ་ངེ་ 31 པོ་གྲངས་ཀ་ཉེ་ཞང་ང་ཕུལ་ཏེན། ཏེ་ནེ་ཏེའོ་ལོ་ 20 ཙམ་ངི་འབྲས་བུ་འབྲུག་སྒྲ་མ་ནོག་ཨ་ལེ། ཡ་ཏེ་ན་ཙོགས་ལ་ཨེཌ་མི་ནིས་ཊྲེ་ཊིབ་སེ་ཡུ་ནིཊ་མ་མང་པོ་ཕེ་ཡ་མཛད་ཀྱག། ཨི་ 2014 ནང་ང་ཨི་ NC ན་ཀོང་རེས་སི་གོ་མེན་པོ་ཚར་རེན་ཚར་རེན། ཏེ་ནེ་ཡང་སྐབས་ཐོབ་བེ་ན་མི་ཐོབ་ཟེར་ར་ཅིག། ཅི་ཡོད་པི་རེ་ལ་ཅི་ཚང་མ་ཅོ་ཨར་རྒྱལ་ཟེར་ར་ཅིག་སོ་དེ་ཅན་སྤེ་ར་ལུས་ཏེ་ང་ཏི་མ་ནེ་ཨི་ལོ་ 20 ན་མ་གོལ་ཌན་པེ་རི་ཡོཌ་པོ་ཨིན་པིན་ལེ། ཏེ་ནང་ཅི་སོང་ངེ་ལ་གོ་མ་ང་ཏང་ལ་དྭགས་ལ་སབ་ཌི་བི་ཞན་གསུམ་མེ་ནེ་མེད་པིན་ཏེའོ་དྲུག་གྱུར་ལེ། ཏེ་སིལ་གཅིག་མེ་ནེ་མེད་པིན་ཏེའོ་བརྒྱད་གྱུར་ལེ། བློག་ལྔ་མེ་ནེ་མེད་པིན་ཏེའོ་ 16 གྱུར་ལེ། གྲངས་མེད་ན་ཡ་བད་སོང་ལེ། ཏེ་ཚང་མ་ 2014 ནང་ང་སོང་སྟེ་ཡོད་ན་ཏེའོ་ལོ་ 20 ཚང་ངི་འབྲུག་སྒྲ་མེད་ན་ལེ། སོ་དེ་མེད་དི་སྤེ་ར་ཏེའོ་ནོག། 2014 ན་ 2020 ཚུགས་པ་ལོ་དྲུག་བུད་ཨིན་ནའང་ཨི་ཨེཌ་མི་ནིས་ཊྲེ་ཊིབ་ཡུ་ནིཊ་སོ་མ་ཙམ་ཅིག་ཕེ་ཡ་མཛད་ཏེ་ནང་རི་ཀྲུཊ་མེན་ཊ་ཨི་ཚིག་པོ་དག་ས་ཚུགས་པ་མ་སོང་མ་སོང་། ད་ཏེ་སྐྱོན་པོ་སུ་ཨིན་ལེ། ཏེ་གཟིགས་ཐུབ་ཅེ་ནོག་ངེ་རང་ལེ། ཡ་ཏེ་ན་ཙོགས་ལ་ཆེན་མོ་ཆེན་མོ་ཡང་ཁ་ཅིག་ཤར་ན་ལེ་སྤེག་ཅོ་ན་ལེ་ན་གེས་བོ་ཊལིང་པི་ལན་སོང་སྟེ་ནོག་ལེ། སྔན་ན་སི་ལིན་ཌར་སྐང་ཁན་བོ་ཊྲག་ཅིག་ཡང་རྒྱང་སེ་ལེ་ཡ་ཁྱོང་བ་ཀྱག་དགུན་ན་རེས་ག་རེ་ཚ་རེ་ཐོབ་པ་མེད་པིན། དེ་རིང་སི་ལིན་ཌར་ཁོ་རང་བོ་ལེ་ཡ་སྐང་པིན་ལེ། ཏེ་ན་ཙོགས་ལ་ཨིན་ཌི་ཡན་ཨོ་ཡལ་ན་ཧིན་དུ་སྟན་པེ་ཊྲོ་ལི་ཡམ་ཉིས་ཀོའི་ཕིའུལ་ཌི་པོ་ཡོད་ཀྱག་ལེ། སྔན་ན་ལ་དྭགས་ལ་ཕིའུལ་དཀོན་མོ་སོང་སེ་དགུན་ན་སི་པེ་ཀ་ན་ཁྱོང་ཅེས་ང་ཅག་ཐོང་ཤེས་སེན་ལེ། ཏེ་ན་ཙོགས་ལ་FCI ཨིན་ནོག་ལེ། ཕུཌ་ཀོར་པོ་རེ་ཤན་ཨོཕ་ཨིན་ཌི་ཡ་ཨི་ཀ་སི་ཊོར་ཅོས་ཏེ་ཀྱག་ལེ། ཏེའོ་ཚང་མ་ལོ་25འི་ནང་ང་སྒྲུབ་ཁན་ནི་སྒྲུབ་གྲྭ་སྤོན་ལེ། ད་དེ་རིང་ངས་ཉེ་ཞང་ང་འགྲོ་དུས་ཤིག་ནས་ཡང་པོ་ཡུ་བོར་ཅེས་སི་བརྩོན་འགྲུས་ཅོས་ཏེ་ཨིན། ཉེ་ཞང་ང་ཨི་ཏུ་སྐུལ་ཅེས་སི་ངས་བརྩོན་འགྲུས་ཤིག་ཅོས་ཏེ་ཨིན། ཅི་ཟེར་ན་ངས་ད་རེས་གོ་མ་ཞུ་བ་ཙོགས་ལ་ཁྱོག་ཐོང་ན་ཆུང་མ་མང་པོ་ཞིག་ག་ཡུ་སྐོར་ལ་རྒྱུས་ཆ་གོ་ཤེས་ཁག་ཅན་ཨིན་ནོག། ཅི་ཟེར་ན་བུད་ཁན་ནི་ལོ་ཡང་ཅི་སོང་ཅི་སོང་ཟེར་ན་ནི་འུ་ཡ་གུ་རེ་རྫུན་པོ་ཨི་ཙམ་མང་པོ་ལྡབ་འདུག། ལྡབ་སེ་ལྡབ་སེ་ལྡབ་སེ་དེ་བོ་བདེན་ནོག་བོ་རུ་ག་ལེ། ཏེ་ཕི་ཡ་རེས་ག་རེ་ཨི་ཏུ་སྐུལ་ཅེས་སང་ཁག་ཅན་ཚོར་ར་རག། ད་ང་ཡང་ཏེ་ཀ་ནེ་ཡང་སྤེ་ར་ཅིག་ཅིག་ཨི་མདང་དེ་རིང་ངི་ཧྲི་དི་གནས་སྟངས་སི་སྐོར་ལ་ཆེན་ས་མ་རག། ཏེ་ནེ་མི་མང་ལྷན་རྒྱས་དག་ས་ང་ཏང་ཨི་ཁྲོམ་སང་འདུག་ཁན་མ་ཚད་ཀ་རུ་མོ་བཱའིལ་ཨི་4G་འགྲུལ་སའི་ཡུལ་ངུན་ན་གཟིགས་སེ་ནེ་ནོག་གི་ཉེ་ཐུབ་ཅིག། ཏེ་ནེ་ང་ཏིའི་MP་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ཏེ་ནེ་ཨིན་ནལ་ཟེ་ཏ་རིག་གི་9འི་ཞག་ག་ནང་བློན་ཨ་མིད་ཤཱ་ན་ཐུག་ཁན་ནི་སྐོར་ལ་མ་ཧྲན་ཏེ་ཁྱབ་སྤེལ་ཅིག་མཛད་དེ་འདུག། ཉེ་ཞའི་གཟིགས་ཏེ་འགྲོ། གཞན་ང་ཞའི་ཕྱོགས་ན་མ་བཀྲ་ཤིས་བདེ་ལེགས་ཨིན། ཏེ་ནེ་ནམ་ཁོང་ང་ཏང་ལ་དྭགས་སི་MP་ཨིན་པ་སང་ཀར་གིལ་ཨིན་འགྲོ་ལེ་ཨིན་འགྲོ་ལ་དྭགས་སི་ཅི་ཨི་ཤུ་རེ་ཡོད་ན་ཏེ་བོ་རྣམས་ཏེ་ནང་བློན་ན་ཐུག་ག་འགྲོ། པྲའིམ་མི་ནིས་ཊར་ན་ཐུག་ག་འགྲོ། ཡ་དག་ན་ཌི་ཕེན་སི་མི་ནིས་ཊར་ན་ཐུག་ག་འགྲོ། ང་ཅག་མ་ཐད་པོ་ཆ་རག། ཨིན་ནའང་སྐྱོ་མོ་ཏེ་བོ་ཆ་རག། ཨི་དེ་རིང་ཨི་རེས་ལ་ཐུག་སྟེ་ཁོང་ཅི་མོལ་ཏོག་ཞུ་བ་ན། ཁོང་མོལ་ཏེ་འདུག་ང་ཏང་གཟིགས་ན། ཀོན་སལ་བོ་ཨིམ་པ་ཝར་ཅོ་ཨིན། ཀོན་སལ་བོ་ལ་ཨིམ་པ་ཝར་ཅོ་ཨིན། ལེ་ཇིས་ལེ་ཅར་པ་ཝར་ཡོང་ཨིན། ཨེག་ཛི་ཀེ་ཊིབ་པ་ཝར་ཡོང་ཨིན། ཕའི་ནན་ཤལ་པ་ཝར་ཡོང་ཨིན། ས་ཆ་དེ་སྲུང་སྐྱོབ་ཡོང་ཨིན། ལས་སྣེ་སྲུང་སྐྱོབ་ཡོང་ཨིན། ཡ་དེ་ན་ཙོགས་ལ་ཌིས་ཊིག་མ་མང་པོ་ཞིག་གི་ལེ་ཡར་སྒོ་སྡོམ་ཡོད། ཡ་དེ་ན་ཙོགས་ལ་ཁྱོག་ཐོང་ན་ཆུང་ལས་མེད་ངུན་ན་ལས་སྣ་6800་ཕིངས་སེ་ཡོད། ཡ་དེ་ན་ཙོགས་དག་ས་ཌེ་ལི་ཝེ་ཇར་ན་ཀེ་ཇུ་ཨལ་ཝར་ཀར་མ་མང་པོ་ཡོད་ཀྱག། ཏེ་ངུན་རེ་གུ་ལ་རའིཛ་ཆ་གོས་ཟེར་ཁན་ནི་མ་འགྲོ་དོན་སྣ་ཚོགས་ཤིག་མཛད་དེ་འདུག་ཁོང་། མི་མང་ལྷན་རྒྱས་ང་ཏང་ཚང་མ་ཐུགས་རྒྱུས་ཟིན་ནོག། ང་ཏང་ཚང་མ་ཉེ་ཞའི་ཡུལ་ལི་ཚོགས་པ་ཉེ་ཞ་འགོ་པ་རེ་རེ་ཉེ་ཞ་མེམ་བར་རེ་རེ་ཚང་མས་ཨེ་པེགས་བོ་ཌི་ཡ་དེ་རིང་ཡང་སང་ཟླ་གཅིག་ཅིག་སྔན་ན་བྲིས་སེ་ཕྱག་བྲིས་སལ་ཏེ། ཅི་སལ་ཏེ་ཟེར་ན་ང་ཏང་ལ་དྭགས་པ་སིགས་ཤེ་ཌུལ་ནང་ལྟར་ཀོན་སི་ཊི་ཊུ་ཤན་ལ་སེབ་གཱརྜ་གོས་སེ་ཟེར་ཏེ་ཁོང་ང་ཉེ་ཞ་ཨོ་ཐོ་རི་ཊི་ལེ་ཊར་ཙོགས་སལ་ཏེ། མདང་བུད་ཁན་ནི་ཨིན་ནལ་ཟེ་ཏ་རིག་གི་6འི་ཞག་ག་ཏེ་ནེ་ཀ་ཐུག་སྟན་ན་ཁྲིག་སེ་ཁམ་པོ་རིན་པོ་ཆེ་སྐུ་མདུན་ནི་དབུ་བཞུགས་སི་ནང་ནང་བློན་ཨ་མིད་ཤཱ་ན་མཇལ་ཏེ་ཨེ་པེགས་བོ་ཌི་ཞལ་ཏེག་སལ་ཀྱག། ཏེ་ནེ་ཁོང་ཨི་རུ་སྐྱོད་དེ་ངའི་བསམ་པའི་ནང་ལ་དྭགས་པ་གང་མ་སལ་ཆད་ཅོས་སེ་མ་རྒྱས་པ་ནེ་ཡང་པོ་ཞིབ་སལ་མོལ་ལ་འགྲོ། ཏེ་ཅབ་སྟིང་པོ་ན་MP་སྐྱོད་དེ་ཡང་ཨི་ཚང་མ་ཟེར་ཅས་པའི་ཀ་ན་ཏེ་ནེ་ཨི་ཕྱོགས་ཤིག་ན་ཁོང་ཧྲིད་མ་རྩེ་ཟེར་འདུག། ཏེ་ནེ་ཨི་ཚང་མ་ཅི་ནོག་ལེ། ཀམ་སེ་ཀམ་ཨེ་པེགས་བོ་ཌི་ལེ་ཡ་ཡོངས་ཏེ་ཕྱི་སལ་ནང་སལ་ཆ་ཅེས་ཁོང་ཨི་མ་མོལ་སྤིན་ན་བདེ་མོ་སྐྱོད་ཅ་སྤིན་པ། ཨིན་ན་ང་ཞ་ཏེའོ་མཐོང་འདུག། ཨེ་པེགས་བོ་ཌི་ཅི་མོལ་ཁན་ནི་ཁེའོ་MPs་ཧྲིད་དི་ཚུལ་ལ་ཁོང་ནན་ཅེས་སི་སྐབས་ཐོབ་འདུག་ལེ། ཏེ་མ་ནེ་ཡོ་སང་སྔན་ན་ལོ་གཅིག་སོང་སྲུང་སྐྱོབ་ང་ཏང་ཞག་ཏུང་ཟེར་ར་པིན་ཁོང་ཚིག་ཞིག་མ་མོལ་ལེ་ཨི་སྐོར་ལ། ཏེ་ན་ཙོགས་ལ་ཨི་6500་གཞོན་ནུ་གུན་ག་ལས་མེད་ང་ཏི་ཁྱོག་ཐོང་ན་ཆུང་མ་མང་པོ་ཡོད་ཀྱག། སིལ་ཚ་རེ་ཌིག་རི་མ་མ་སྣ་ཚོགས་རྣམས་ཡོད་ཀྱག། ཁོང་ཕི་ང་མགོ་སྐོར་ཚོར་ར་རག་ལེ། དེ་རིང་ཁོང་རྣམས་ཨི་ལས་སྣེ་སྤེ་ར་བཏང་ན་ང་ཏང་ཌོ་མི་སའིལ་སར་ཊི་ཕི་ཀེཊ་མེད་པ་སང་ཅོ་མ་ཡན་ཟེར་འདུག། འོ་ཉེ་ཞའི་མི་འདྲ་མི་འདྲ་ལས་ཅོ་ཨ་ཅང་མི་འདྲ་མི་འདྲ་ཐབས་སྐོལ་འདུག། དེ་རིང་ང་ཏང་ལ་དྭགས་པ་ཚང་མའི་ནང་སྟེ་སབ་ཇེཀ་ཟེར་ཁན་ཅིག་ཡོད་ཀྱག་ལེ། གཞན་ཇམ་མུ་ཀ་ཤི་མིར་ན་ཐེ་ནེ་སྟིང་ན་ཏེ་བོ་ལ་རིན་མེད་ཁན་གྱུར་རེ་ནོག། ཨིན་ནའང་ཕི་ལ་ནང་བློན་ཙོགས་ཤིག་ཐུག་སྟེ་ནམ་ཚུགས་པ་ལ་དྭགས་པ་ཚང་མ་སེབ་གཱརྜ་ཅིག་ཏན་ཅི་ཅན་ཅིག་ཁོང་རིག་ཁམས་རང་བཞིན་ཅིག་མི་ཐོབ། ཏེ་ང་ཞའི་ཨི་སྟེ་སབ་ཇེཀ་པོ་བེས་ཅོས་སེ་རི་ཀྲུཊ་མེནཊ་ངུ་མཛད་ཅེས་མི་མོལ། ཉེ་ཞ་ཏེ་ཙམ་ཁམས་ཡོད་པིན་ན། དེ་རིང་ངི་ཌེ་ལི་ཝེ་ཇར་ཀེ་ཇུ་ཨལ་ལེ་བར་ཚང་མ་ཨི་ཟག་མི་འོས་པ་ཡོད་ལེ། ཏན་ཁ་མ་ཉུང་ངུན་ཅིག་ག་མ་མང་པོ་ལས་ཅོ་ཅོ་ཁོང་ཨ་ལེ། ཏེའོ་ཅོ་ཅུག་གིན་ཅིག་སང་དེ་རིང་མ་ན་སྣང་མེད་སོང་སེ་ཁོང་ཨ་དེ་རིང་རེ་གུ་ལ་རའིཛ་ཅོ་ཟེར་ན་ཨི་རེ་གུ་ལ་རའིཛ་ཅོ་ཅེས་སི་ཚིར་ཀའོ་ཇམ་མུ་ཀ་ཆུ་ལི་ཀ་ན་པོ་བུ་ད་སང་སྔན་ན་འགྲུལ་ལད་པིན། དེ་རིང་ཚག་པ་ཆ་གོ་ཤེས་ཡོད་པིན་མ་ཧྲན་ཏེ་གོར་ཏེ་ང་ཞའི་ཏེའོ་ཀོང་རེས་པར་ཊི་ཏེའོ་ཨ་པིལ་ཅོ་ལེ་མགྱོགས་པ་མགྱོགས་ཁོང་ཨ་རེ་གུ་ལ་རའིཛ་ཆ་གོ་ཨིན་ན་ཞག་ཅིག་ཅིག་གང་གོར་མ་གོ་ཟེར་ཏེ་ང་ཞའི་ཞུ་བ་ཕུལ་ལེན་ལེ། ཏེ་ནེ་ཏེའོ་ཙོགས་ངས་ཏེའོ་ས་མ་རག་གི་MP་ས་བིན་མོལ་ཅེས་པི་ཀ་ང་ཞའི་སྐྱོན་བརྗོད་མེན། ཨིན་ནའང་ཨི་ཏུས་པི་ཀ་མ་མོལ་ལ་ཨི་ཏུས་པི་ཀ་ཨེ་པེགས་བོ་ཌི་ཁོ་རང་བོ་ལ་སྐྱིད་སྐལ་ཏེ་ཨིན་ནོག། ང་ཏང་ལ་དྭགས་པ་ཚང་མས་ཁོང་ངི་མཛད་ཅེས་ཨིན་ནོག། མཛད་དེ་མྱོངས་ཏེ་ཨིན་ནོག། ཁོང་ངི་འབྲུག་སྒྲ་བིང་བིང་ཅིག་ཉེ་རང་ཨེ་ཛ་MP་ཨེ་པེགས་བོ་ཌི་ཕྱག་གཡས་པ་ཅོས་སེ་བཞུགས་དགོས་ཤག། ཨེ་པེགས་བོ་ཌི་ན་མཉམ་པོ་འགྲུལ་དགོས་ཤེས་པོ་ང་ཞའི་ཁག་ཚོར་ར་རག། ཏེ་ནེ་ངས་མང་པོ་ཆ་རག། ཚང་མ་ཡང་ལན་ཅིག་ཐུགས་རྗེ་ཆེ།